ยาตัวเมย์ส่วนนี้สิเนี่ยมองว่าเนาะไอ้นี่การค้าได้ด้วยจังเลยมองว่าเนาะสบายดีจ้ะเนาะตอนนี้มาสบายไม่เอาไปถ้ามียาตัวนี้ยัดตัวเมย์ส่วนนี้สบายไม่เอาไปสาวนี่จะเข้ามาแล้วนี่ก็ดีกว่าอุ้ยมียาเมย์ดูว่าแล้วจะตรงนี้เนี่ยข้าวจีเป็นจะเข้าหน้าท้องตัวไปไปเอาตัวไล่ลูกชิ้นเนาะมาถึงส่วนนี้เราอย่างเนาะแล้วมียาตัวนี้ยัดตัวเมย์ส่วนนี้สบายไม่เอาไปสาวนี่จะเข้ามาแล้วนี่ก็ดีกว่าอุ้ยมียาเมย์
ว่าป่วยสิบ่บ่เนาะอกูบ่แม่นเปล่าจินเลยมึงดิโหลปุ๊กน่ะမျိုးผิดสิจินเลยเออเป็นน้องแม่ผิดแล้วก็บ่รู้ตัวอ่ะแม่ตัวบ่จม้องเนี่ยกูดีมาซ้วยนี่แหละอาจารย์จม้องตะนี้โหตะตองกว่า 2000 ကျွန်တော်ဂျင်စီရအများကြီးဖက်ကလေးနေတဲ့ထွက်တဲ့ကောင်မှာအမှုကြီးကစေကနာမှာဂျာကနာမရှိပါဘူးဒါကအကောင်းဘက်ကျွန်တော်တို့ဒီလက်ရှိလုပ်ငန်းပေါ်မှာအကောင်းမြင်တဲ့လူတစ်ယောက်အမြင်ပေါ့နော်အဆိုးဘက်ကကြည့်မှဆိုလို့ရှိရင်ဟိုကစပယ်ယာလေးဂျင်မောင်းနေမှန်ရိုင်းနေဒါတော့ဖြစ်မှန်ပါလားနှုတ်နှစ်ဖက်နှစ်ဖက်လုံးမှန်တယ်လို့ဖြစ်တယ်ဒါကြောင့်မလို့အခုကြောင်းလဲဝါတဲ့အနေထားမှာ
ကျွန်တော်တို့ဗမာလူမျိုးအကုန်လုံးကဟိုဘယ်လိုပြောမလဲနည်းနည်းလေးရာလူလေးရလာတာနည်းနည်းလေးပုံစံလေးတွေအကုန်ပြောင်းသွားကြတယ်ဒါတော့ကျွန်တော်တို့မျိုးရိုးကြောင့်မဆိုင်မလားမပြောတော့ဘူးဟိုလက်ရှိဟိုသွားတယ်ဟိုအစားသူပဲခုချိန်ဆိုဒီတိုင်းဆိုကနေပြီးတော့အတိအကျဘာမှမသိရဘူးလေဟိုသတင်းတစ်ခုကိုလည်းဒါသာသူကတော့ဒီနိုင်ငံကြီးနဲ့ပတ်သက်မလားမပြောတတ်ဘူးဟိုဖစ်ဘောเนาะအချိန်ကပ်ကပ်ပြီးတော့ပြောတယ်ပေါ့အခုဆိုရင်အဲ15ရက်နေ့မှာဒီရင်းလိုက်နေအကုန်လုံးရက်ဖို့အတွက်ပေါ့တရားဝင်နိဗ္ဗာန်ကိုညွှန်ကြားပြောပါဘူးဒါပေမဲ့ဟိုဘလို့ပုံစံဆက်သွားမလဲဘလို့ပုံစံအုပ်ချုပ်မလဲဆိုတာအတိအကျရင်မလားလေကားပိုင်းကြတော့ကားလုံးလုံးလက်လက်လုံးကြီးရဲ့ရက်သွားမယ်ဆိုရင်ကျွန်တော်တို့ကလက်ရှိခိုင်းမယ်ဆိုပြီးတော့ထည့်ထားတဲ့အပိုင်းမှာကားတွေကအကျန့်ခံမှုအားလည်းကောင်းတယ်ရုပ်တရက်ကြီးရက်မယ်အပ်လိုက်မယ်ဆိုရင်တော့ကားရဲ့ဒီဆုံးကျုံးမှုတွေကိုတော့ကျွန်တော်ထည့်ပြီးတော့နည်းနည်းတော့စဉ်းစားတယ်